Hello, အားလုံးပဲမင်္ဂလာပါ။အခုလောက်ပြီးမဲ့ return လေးက short return လေးဖြစ်ပါတယ်။အဲဒါလေးဆိုတော့မင်းရဲ့ကံကဘယ်လောက်ထိကောင်းနေလဲပေါ့နော်။ကိုယ့်ရဲ့ကံကြမ္မာဘယ်လောက်ထိကောင်းနေလဲဆိုတော့အဲခေါင်းစဉ်လေးပေါ့နော်။အဲ့တော့ဒီမှာဆိုရင်ဖိုင်လေးနှစ်ပိုင်းပြထားပါတယ်။ဒါကလောက very short return လေးဖြစ်လိမ့်မယ်ပေါ့နော်။အဲ့တော့ရေးပြပါဖိုင်လေးရေးပြပါစိတ်ကလေးတွေ relax ဆက်ပြီးတော့ပုံကံဘလောက်ကောင်းနေလဲဆိုတော့စစ်ကြည့်အောင်เนาะ1331ဆိုရဲအနီလေးရေ1313ဆိုရဲအဝါလေးပေါ့เนาะ okay เนาะငွေဖိုင်ဝမ်းလေးတော့ပါမယ်ဒီအနီလေးကတော့1331ဖိုင်ဝမ်းလေးပေါ့เนาะဖိုင်ဝမ်းသမားလေးရေကံဘလောက်ထိကောင်းနေလဲပေါ့เนาะဖော်ကြတယ်เนาะဖိုင်ဝမ်းသမားလေးရေကံကအခုအချိန်မှာเนาะဘယ်လောက်ထိအောင်ကောင်းနေလဲဆိုရင် 90% အထိကောင်းနေရเนาะ 90% အကောင်လုံးထိတော်တော်ကောင်းနေဆိုတော့အဲသဘောအမြင်ရပါတယ်အဲဖိုင်ဝမ်းသမားလေးတွေကိုအကျဉ်းချုပ်ပြီးတင်တာကเนาะအဲ့တော့ကိုယ့်ရဲ့ဖိုင်ဝမ်းသမားလေးတွေမှာလက်ရှိမှာပေါ့เนาะကိုယ့်ရဲ့ skill တွေထဲလန့်နေကိုယ့်ရဲ့အကျဉ်းချုပ်မှုကိုယ့်ရဲ့ထဲလန့်နေ skill တွေအပေါ်မှာအဲကိုယ့်ဟာပေါ့เนาะတန်တရားရှိနေရမျိုးရှိတယ်အဲပြီးရဲ့ခါမှာပေါ့เนาะကိုယ်တိုင်ရောပေါ့ကိုဒီမှာဆိုရင်မိကြချိန်เนาะအပြောင်းလဲအကြီးကိုတွားဖို့အတွက်အစံသက်ပြင်နေတဲ့သူတွေဖြစ်ပါလိမ့်မယ်เนาะအဲ့တော့ကိုအပြောင်းလဲကြီးကိုတွားမယ်ဆိုပြီးတော့ကိုယုံကြည်ချက်ရှိဖို့လိုပါတယ်တဲ့ဖိုင်ဝမ်းသမားလေးရဲ့အတွက် message ကเนาะ independent comfort เนาะအဲ့လိုမျိုးကိုယုံကြည်ချက်ရှိတော့မှာပဲဒီတရောင်တက်တာလီနဲ့ဘောကိုလှုပ်ချင်တဲ့အလုပ်ကိုဖြစ်ချင်နေတဲ့အလုပ်ကိုအပြောင်းလဲအနေနဲ့ပြောင်းလဲနိုင်မှာဖြစ်ပါတယ်တဲ့နောက်တစ်ခုကကြတော့ဘောเนาะအဲ့တော့လုံးဝဖိုင်ဝမ်းသမားလေးတွေကတဦးတယောက်တည်းအလုပ်လုပ်ရမှုရှိရဲ့တဦးတည်းပေါ့เนาะအဲ့လိုမျိုးပေါ့အဲ့တော့ individuality ဆိုတာကပေါင်းဟိုကိုရဲ့ကိုယ်ပိုင်အရေးအချင်းကိုထုတ်ပြရမှာเนาะအဲ့တော့အချို့သူတွေကတော့ပေါ့เนาะဒီဟိုကိုယ့်ရဲ့ talent တွေရှိတယ်အဲ့ဒီ talent တွေကိုထုတ်ပြရမယ်အချိန်ကြာနေမှာမြည်တဲ့နောက်တစ်ခုက bright future เนาะအရင်ကိုတောက်ပါတဲ့အနာဂတ်တွေရှိလိမ့်မယ်အရင်နောက်တောက်ပါတဲ့အနာဂတ်ကို universe ကဖန်တီးပေးနေရမျိုးရှိပါတယ်တဲ့အကျဉ်းချုပ်ပေးချင်တာကတော့ကိုယ့်အကျဉ်းချုပ်ပေးမဲ့သူတွေရှိတယ်เนาะအမှုအနေနဲ့ဘယ်လိုအကျဉ်းချုပ်ပေးရမလဲဆိုလို့ရှိရင်ပေါ့เนาะအဲ့တော့အလုံးကတတောင်တတားလေးနဲ့အစင်ပြပြလေးနဲ့ဖြစ်သွားလိမ့်မယ်လို့ယုံကြည်ချက်လေးတစ်ခုထားပေးပါတဲ့เนาะနောက်တစ်ခုကကြတော့ everything will work out in your favor เนาะအလုံးကဖိုင်ဝမ်းသမားလေးကိုဖြစ်ချင်တဲ့ဆန္ဒအတိုင်းဖြစ်လာပါလိမ့်မယ်တဲ့ဒါပေမဲ့ဒီဟာကအဲ့ဒီပုံစံအတိုင်းဖြစ်လာမယ်လို့တော့မျှော်လင့်လို့တော့မရဘူးဒါပေမဲ့ဘာလို့အလုံးကအနောက်မှာသူအစီအစဉ်လေးနဲ့သူကိုယ့်ရဲ့ကံလေးကိုကောင်းမှုအတွက်အဲကံကြမ္မာကပေါ့เนาะအဲပလန်လေးရှိတယ်အစီအစဉ်လေးရှိတယ်အဲ့အစီအစဉ်လေးနဲ့အဲ့အတိုင်းလေးသွားပါလိမ့်မယ်တဲ့เนาะအဲ့တော့ဖိုင်ဝမ်းသမားလေးတွေအတွက်အဓိက message ကတော့ဘာလဲဆိုတော့မင်းရဲ့ကံကောင်းမှုကပေါ့เนาะဖိုင်ဝမ်းသမားလေးတွေရဲ့ကံကောင်းမှုက90အကိုင်းတုံးထိရှိတယ်အပြောင်းလဲအတွက်ညွှန်လင်းလို့ရတယ်ပြီးတော့ကိုယ့်ဝိနာမှာကိုယ် support ပေးမဲ့လူတွေထောက်ပံ့ပေးမဲ့သူတွေအများကြီးရှိနေတာကြောင့်မလို့ကိုယုံကြည်ချက်အပြည့်အဝထားပါဒီအပြောင်းလဲအတွက်ဒီရင်ဆိုင်မှုကိုလည်းပြင်ဆင်ထားပါတယ်เนาะနောက်တစ်ခုကကြတော့ပေါ့เนาะအဲ့တော့ဒီဖန်ဝမ်းသမားလေးတွေရှာဖွေနေတာကတော့ independent ပေါ့เนาะအဲ့လွတ်လွတ်မြောက်မြောက်လေးနဲ့နေရဖို့လွတ်လွတ်မြောက်မြောက်လေးနဲ့အဲကိုလှုပ်အလုပ်ဆိုလည်းအလုပ်လှုပ်ရဖို့ပေါ့เนาะဒီရအောင်မျောလဲနေရဆိုရင်ဒါကြီးဖြစ်လာမှုရှိပါတယ်အချို့သူတွေဆိုရင် 1331 ဆိုရဲအဲဟိုအင်ဂျင်နံပါတ်လေးတွေကိုမြင်ရဖို့ရှိတော့เนาะမြင်နေရအောင်ရှိရောအဲ့တော့အင်ဂျင်နံပါတ်ရဲ့ဒီအတိတ်ပဲဒီဓာတ်လေးကနေပြီးတော့ကိုယ့်ရဲ့ကံကြမ္မာကိုဖတ်ပြီးတာပဲဖြစ်ပါတယ်ဖိုင်ဝမ်းသမားလေးတွေကျေးဇူးများရတယ်ပါတယ်အဆက်ဆက်ရအောင်အဆင်ပြေပါစေနောက်ရီတမတွေ့ကြပါမယ်တာဖိုင်တူးလေးတွေမင်္ဂလာပါဒီအဝါလေးပေါ့เนาะဒီ1313ဆိုရဲအဝါလေးကိုဖိထားတဲ့သူတွေအတွက်ပါဖိုင်တူးလေးရဲ့အတွက်အင်ဂျင်မက်ဆေ့ချ်ပေါ့နော်ဖိ
ไผ่ตุ้ลีรีแกงก้าวหมูเปียวบาสุรุษเนี่ยไผ่ตุ้ลีรีก็ผ่านวันลีเราตัวกำก้าวมาเนาะถ้าเป็นแม่เป็นเนี่ยมาแกงก้าวเลยสุรุษเปียบๆเนาะแล้วไผ่ตุ้ลีรีแกงก้าวหมูก็รอเนาะงาสีลีสียาไก่น้องเรามาเป็นสิบอะไรถ้าเป็นแม่ไผ่ตุ้ลีรีมาบาบาสิเลยส่วนเอซ่ากันเนี่ยติดกันเนี่ยเป็นสายยาเมกิสายยาลีดีลาบุชินีเลยแล้วก็ เป็นยามาเลยส่วนใหญ่ไพ่ทุกเรื่องเนาะบางทีเสียไปในกูเอ็บินามาลุทีมีอายาวลาลิเมะกูว่าบุรุษเรียนยังในเสียงยามิวปองเวนเจอเตติสีตัวยามิวปองเวนเจอเตติเนี่ยเสียงเสียงเสียงเปิดผิวยามิวีตัววุ้ยเชอเอรอไพ่ทุกเรื่องก็กูออริเอนต์ออริเอนต์ได้แต่ทำไมเนาะกูอยากกูคู่ในกูตัวเนี่ยตัว เนาะเราไปดูตัวมารีรีพิชเชนี่เลยกูเลยเนาะเราใช้ทาร์เรกูเลยเนาะเราเซกูทาร์เรกูพิชเชนี่เลยกูยังเป็นอะไรนี่เนาะทาร์เรียลงก็เอ่ออาชีพฟาวเดชั่นชาบิบาบีเนาะอ่ะพอว่าทาร์เรทาร์เราตาลาบัวเราไปดูรีรีอันโลกออกมามุดีนี่บาร์เรย์เนาะแล้วก็อาจารย์เราเนาะกูว่าพาวเวลเราคุยเอสิบันเซียอยากอันคอร์ริชมาอาจารย์เราเนาะ กูอันคอร์เรจเลยเดี๋ยวบอกบลูเลสของเราเนาะกูอาปีอะไรเนี่ยแล้วเพื่อนเราจะไปดูเรื่อง step out of your comfort zone เนาะไปดูเรื่อง comfort zone มาแต่อันนี้นี่เลยตัวเรียนเพลินไปหมดเนาะcomfort zone มานี่นี่เลยกูเองเลชิชินี่อะไรเอสเอ็มบีเลชินี่เลยถ้าเป็นแม่ลูนี่ราคา fresh เนาะลูนี่รา fresh เอ้อไอ้ตัวจำมาลูไปดูตัวมาเรื่อยกูกูครีเอทเลยป่ะเนาะเอ้อ you can create yourself you know are the own creator เนาะเอ้อกูกูกูยังบอกว่ากูกูกูครีเอทลงในมือด้วยไพ่ดูเรื่อยจูด้าวูเซนด้าวูลูนี่บาร์เองเนาะสกิล and talent นี่ว่าเนาะกูกูสิมาไปเนี่ย skill ดี talent นี่กูต้องชาบาร์เองเนาะเอ้อต้องชาบีโอเนาะกูเซมบีดีเนี่ยเซมบีดีเนี่ยมียาดีอยากได้ชีสเว้ยไอ้ยาหู ที่สาวป่าเนาะนั่นคืออากูเชงอ่ะไปดูตั้งมาเลยด้วยเนาะเออสาวเปลี่ยนสาวด้วย foundation ที่สาวไม่ใช่ยูดีอาจจะทาเปล่าเปล่าเลยที่ทาลุระยะไม่ใช่ไม่เข้าเปล่าเนาะ foundation ที่สาวไม่กูก็กู confidence เชี่ยงดีอาไม่เนาะปีเอ็กมากูยังตั้งใจกูสมเพียรจะกูยอมมือหรือว่าเลยไปดูตั้งมาเลยเรียกกูยังสมเพียรจะกูยอมมือขั้นแค่เนี้ยไม่ใช่กูยัง confidence เนาะกูยืมจิ้มมือที่เสาเดียวมาเลยในขั้นแค่เนี้ยไม่รู้จะทำไปดูตั้งมาเลยด้วยอันที่ก็ขั้นแค่อะไรเนาะเราไปดูตั้งมาเลยวิอาซาเนี่ยเออว่าเฟรชป่ะอันนี้อาทิตย์ต่อมาเนี่ยกูเนาะปีเอ็กมาลุยอาทิตย์นี้สั่งจีนเนาะนั่นคือ relationship อาทิตย์นู่นที่เสาเนาะกูยังดีไลฟ์ไลฟ์มาส่วนในrelationshipแต่กูที่เสาหมดละลุงนี่บาร์เลยเนาะเราไปดูตั้งมาเลยด้วยเมสเซจการ์ดกูแลนซ์บุตรด้วย อัตตะกูชาพุยบุลุนีเลยเฉยมาเว้ยเนาะไปดูตัวมาเลยเว้ยจิตุนยายเดมาเลยดาวที่1313สุดเลยว่าลิ้วชีทายตัวนี้ดรอปเนาะแล้วกูรีเดลิการ์ลาวเว็บที่มาเลยชอบรีเดลิบุเนาะอารมณ์จิตุนยายเดมาเลยน่ารีเดมาดีใจว่าเมย์ซาซายอารมณ์เสียดีใจว่าที่ดาว